ແດ່ແລ້ວບໍ່? ໄຄແດ່ຢູ່ ໄຄແດ່ຢູ່ຕິ. ແຕ່ຢູ່ເຮືອນມັນບໍ່ມີທາງອອກທາງເຂົ້າ ຄືແບບວ່າເຮົາໄປບໍ່ມີທາງໄປ ຢູ່ ຢູ່ຍາກ. ສາມີກໍບໍ່ມາ ເດີນທາງມານີ້ຄືບໍ່ໄດ້ກິນຫຍັງເນາະ. ໄປລົງໃນຄອມເນາະ. ຂຶ້ນໄປເປັນໂຄ້ງໄປພຸ້ນ. ໄປພີ່ນ້ອງໄປ ເປີດພາບເປີດຄລິບມາອີກ ບັດນີ້ກະບ່າວລີມາຢູ່ພີ້ເດີພີ່ນ້ອງເດີ ຢູ່ຝັ່ງໄທ ຝັ່ງໄທມຸກດາຫານເນາະພີ່ນ້ອງເນາະ. ຫາກະຂ້າມມາແລ້ວ ຫາກະປ້ຳເອກະສານລົດອີ່ຫຍັງແລ້ວ ບ່າວລີກະໄດ້ ແລ້ວກະຂ້າມມາພີ່ນ້ອງເອີຍ. ທັກທາຍສະບາຍດີເດີພີ່ນ້ອງເດີ ເບິດສູ່ຜູ້ສູ່ຄົນ. ເອົ້າ ພີ່ນ້ອງເອີຍ ໄດ້ຮັບຂ່າວຈາກບ່າວຕຽງເນາະ ບ່າວຕຽງສົ່ງມາບອກວ່າຊິພາແມ່ຂ້າມມາຝັ່ງໄທອີກກ່ອນວ່າຊັ້ນເນາະ. ພໍດີບ່າວລີກໍນອນເຝົ້າແມ່ຫັ້ນແຫຼະເບິດຄືນ ແລ້ວກໍໄດ້ກັບໄປເຮືອນໜ້ອຍໜຶ່ງ ໄປສົ່ງແມ່ນ້ອງຢູລິ ໄປສົ່ງນ້ອງຢູລິເມືອເຮືອນ ພີ່ນ້ອງກໍນອນນຳກັນເບິດຫັ້ນແຫຼະ ເບິດສາມຄົນ ທັງບ່າວລີກັບເມຍກັບລູກສາວກໍນອນເຝົ້າທາງແມ່ເພິ່ນເບິດຄືນ ແລ້ວກໍກັບເມືອ ແລ້ວກໍພໍດີບ່າວຕຽງສົ່ງມາບອກວ່າ ອ້າວ ຊິຟ້າວພາແມ່ໄປຫາໝໍເດີວ່າຊັ້ນ ໄປມຸກດາຫານວ່າຊັ້ນເນາະພີ່ນ້ອງເນາະ. ໂອ້ຍ ພີ່ນ້ອງ ຈັກຊິວ່າແນວໃດ ກັບມາໄດ້ສອງມື້ ສອງມື້ ສາມມື້ ສອງມື້ເນາະ ແລ້ວກໍກັບມາອີກແລ້ວພີ່ນ້ອງເອີຍ ເພາະວ່າລາວມີອາການ ອັນນ່າ ແໜ້ນທ້ອງເນາະພີ່ນ້ອງເນາະ ເໝືອນກົດໄຫຼຍ້ອນນະ ຕີຂຶ້ນໄປແລ້ວມັນແໜ້ນຫົວໃຈ ແໜ້ນຮູຄໍຊີ້ນະ ມັນເລີຍເຮັດໃຫ້ມັນຢູ່ຍາກອຶດອັດ ແໜ້ນທ້ອງໄປເບິດເລີຍວ່າຊັ້ນ. ມັນຂຶ້ນເປັນຊ່ວງເປັນເວລານະພີ່ນ້ອງເອີຍ ບໍ່ຮູ້ຊິວ່າຈັ່ງໃດ. ສ່ວນຫຼາຍຊິຂຶ້ນເປັນກາງຄືນ ແຕ່ວ່າບາດມື້ນີ້ກາງເວັນກໍຂຶ້ນຄືກັນວ່າຊັ້ນ ກໍເລີຍບໍ່ຮູ້ວ່າຊິວ່າຈັ່ງໃດ. ແຕ່ວ່າເລື່ອງຂັບຖ່າຍລາວກໍຂັບຖ່າຍຢູ່ ຂັບຖ່າຍມື້ວານນີ້ກໍສອງສາມເທື່ອຫັ້ນນະ ແຕ່ບັດຄ້າຍໆວ່າມັນ ຈັກມັນເປັນອີ່ຫຍັງກໍບໍ່ເຂົ້າໃຈ ຂັບຖ່າຍຍ່ຽວກໍປົກກະຕິ ແຕ່ວ່າມັນມີອາການແໜ້ນທ້ອງ ທ້ອງອືດຂຶ້ນເລີຍຫັ້ນນະພີ່ນ້ອງ ບໍ່ຮູ້ຊິເຮັດແນວໃດ. ກໍເລີຍວ່າບໍ່ຈັກກັນແນວເຮັດ ມື້ຄືນນີ້ກໍນັ່ງເຝົ້າກັນຈົນເດິກດື່ນ ແລ້ວກໍຕື່ນເຊົ້າມາກໍເລີຍວ່າ ເອົ້າ ທາງບ່າວຕຽງຕັດສິນໃຈວ່າຊິພາແມ່ມາເບິ່ງອີກວ່າຊັ້ນເນາະ. ແລ້ວກໍໄປເບິ່ງກ່ອນ ບໍ່ຮູ້ຊິໄດ້ໄປໂຮງບານໃດ ບ່າວຕຽງນຳໜ້າມາກ່ອນແລ້ວ ເພາະວ່າບ່າວລີຕາມມານຳຫຼັງຄືເກົ່າ ພີ່ນ້ອງເອີຍ. ໜ້າຊິເປັນໂຮງບານເກົ່າຫັ້ນລະມັ້ງ ໂຮງບານຟິນຫັ້ນແຫຼະ. ດຽວໄປເບິ່ງກ່ອນ ຍັງສົ່ງຫາບ່າວຕຽງຍັງບໍ່ຕອບຢູ່ ເພາະວ່າຢ້ານຍັງຫຍຸ້ງຢູ່ ເບິ່ງຊົງກໍໄດ້. ໂອ້ຍ ພີ່ນ້ອງເອີຍ ກຳລັງເຈີມໍລະສຸມແຫຼະ ຊ່ວງນີ້ກໍໄດ້ຄອບຄົວເນາະ. ເອົາ ຈັ່ງໃດກໍຝາກເນາະ ເປັນກຳລັງແຮງໃຈໃຫ້ແດ່ເດີພີ່ນ້ອງເດີ. ໄປເບິ່ງແມ່ກ່ອນ ບໍ່ຮູ້ເພິ່ນເປັນແນວໃດແດ່. ອາການກໍຄືເວົ້າຫັ້ນແຫຼະ ທ້ອງອືດທ້ອງເຟີ້ ຈັກເປັນແນວໃດພີ່ນ້ອງເອີຍ ຫຼາຍສິ່ງຫຼາຍຢ່າງເນາະ. ໄປໆ ໄປເຈີກັນຢູ່ໂຮງພະຍາບານເດີພີ່ນ້ອງເດີ ແນວໃດກໍໄດ້ ຈັ່ງວ່າກັນ. ຝາກເປັນກຳລັງແຮງໃຈໃຫ້ແດ່ພີ່ນ້ອງເອີຍເນາະ ແນວໃດກໍໄດ້. ໂອ້ຍ ໄປໆໆ ໄປພີ່ນ້ອງໄປ ດຽວຊິເຂົ້າເບິ່ງນີ້ແຫຼະ ໂຮງພະຍາບານຟິນເນາະ ຟິນ ຟິນ ຟິນບໍ່ ຫຼື ຟິນນີ້ແຫຼະ ຢູ່ໃກ້ໆສູນຂາຍລົດມິດຊູບິຊິເນາະ. ດຽວເຂົ້າໄປເບິ່ງກ່ອນ ຢູ່ນີ້ບໍ່ແນວໃດ. ຄືບໍ່ເຫັນລົດບ່າວຕຽງແລ້ວບາດນີ້ ຈອດຢູ່ໃສ? ໄປເບິ່ງກ່ອນ ຈັກວ່າຢູ່ໃນພຸ້ນບໍ່ແນວໃດ ພີ່ນ້ອງເນາະ. ຈອດຢູ່ທາງຫຼັງບໍ່ ຫຼືວ່າປ່ຽນໂຮງບານບໍ່ ຈັ່ງໃດ? ໄປເບິ່ງກ່ອນ ວົນຫາເບິ່ງລົດບ່າວຕຽງກ່ອນ ຊິແມ່ນຢູ່ໝ່ອງໃດ. ຄັນບໍ່ໄດ້ມານີ້ກໍຢ້ານໄປອີກໂຮງບານໜຶ່ງ ຊັ້ນກໍໄດ້. ເດ້ ຢູ່ນີ້ອີ່ຫຼີ. ເດ້ ຢູ່ນີ້ພີ່ນ້ອງ ຢູ່ຟິນນີ້ແຫຼະ. ດຽວຫາໝ່ອງຈອດລົດກ່ອນ. ນີ້ໆ ລົດບ່າວຕຽງຢູ່ນີ້ ຈອດຢູ່ນີ້. ຫາໝ່ອງຈອດລົດກ່ອນ ໃກ້ໆກັນນີ້ແຫຼະ. ເອົ້າ. ພີ່ນ້ອງ ມາຮອດໂຮງແພດໂຮງໝໍແລ້ວ ບັດນີ້ບໍ່ໄດ້ສະຮອດຫົວໃຊ່ໄໝ ຈັກບໍ່? ໂອ້ ບໍ່ໄດ້ສະໄດ້ ສະບໍ່ໄດ້ເລີຍຕິ ສະ ກໍຄືເຮົາຊິສະແບບຍັງບໍ່ຈັກສະ ມີໄດ້ວ່າ ນ້ຳອາບຢູ່ບໍ່ນ້ຳ? ພໍມັນມີແຮງ ຜົມກໍບາງຕິ ເອົາ ພີ່ນ້ອງ ທາງແພດໝໍເພິ່ນບອກວ່າແມ່ຕູ້ລາວຂັບຖ່າຍບໍ່ດີ ຂັບຖ່າຍອອກບໍ່ເບິດຫັ້ນລະ ມັນເປັນເສດອາຫານຕິດຢູ່ໃນທ້ອງ ກໍເລີຍເຮັດໃຫ້ທ້ອງອືດ ທ້ອງເຟີ້ ວ່າຊັ້ນ ມັນໜູນຂຶ້ນມາຫາຫົວໃຈນີ້ວ່າຊັ້ນເນາະ ກໍເລີຍເຮັດໃຫ້ມັນອຶດອັດ ບັດນີ້ເພິ່ນຊິໃຫ້ຢາລະບາຍ ຢາລະບາຍມາກິນກ່ອນວ່າຊັ້ນ ພໍໄດ້ຂັບຖ່າຍແລ້ວກໍນອນສະດວກສະບາຍເນາະ ຂັບຖ່າຍອອກໜ້ອຍໜຶ່ງນະ ໜ້ອຍໜຶ່ງ ອອກ ເອື້ອຍ ຜູ້ເອື້ອຍແມ່ນີ້ຊິຊ້ຳນີ້ແຫຼະ ມັນກໍຊ້ຳບໍ່ຖ່າຍແຫຼະເນາະ ແບບນັ້ນ ຊ້ຳບໍ່ຖ່າຍ ສອງອັນນະ ເຂົາຊ້ຳມັນຂີ້ແມວ ມັນຂັບຖ່າຍອອກບໍ່ເບິດ ຜູ້ເມຍໃຊ້ຕູ້ຕົວນີ້ແຫຼະເພິ່ນວ່າ ມານຳກັນສີ່ຫ້າຄົນຄືເກົ່າພີ່ນ້ອງ ແຕ່ວ່າເອື້ອຍມານຳຮອບນີ້ ເພິ່ນກະຊິໃຫ້ກັບບ້ານເນາະ ເພິ່ນໃຫ້ກັບບ້ານກ່ອນ ເອົາຢາມາກິນເບິ່ງກ່ອນ ມາກິນຢາເບິ່ງ ໝໍເພິ່ນບອກວ່າຂັບຖ່າຍບໍ່ໄດ້ນະ ຊິຢູ່ສະບາຍ ມັນສະດວກສະບາຍເດ້ ແບບເຮົາເຮັດງ່າຍໆ ຂັບຖ່າຍອອກໄດ້ເດ້ ເບົາບາດນີ້ ອັນນີ້ມັນຍັງ ມັນອອກຢູ່ ມັນອອກຢູ່ໃນ ມັນອອກແບບຊີ້ ມັນອອກໜ້ອຍດຽວ ມັນກໍຢູ່ ພໍໄດ້ກິນຜັກກິນຫຍ້າແດ່ບໍ່? ເພິ່ນບໍ່ໃຫ້ກິນ ບັດຜັກກາດຂາວ ພວກຜັກພວກຫຍ້າເພິ່ນບໍ່ກິນ ມັນມີໃຍ ເພິ່ນໃຫ້ກິນເນື້ອປາ ຕົ້ມບັດນີ້ ກິນແລ້ວມັນຍ່ອຍງ່າຍເນາະ ເວົ້າຍາກ ຍ່ອຍງ່າຍ ພວກຜັກ ກັບໄຕລາວຫັ້ນແຫຼະພີ່ນ້ອງ ມັນທຳງານ ໄຕພວກຫຍັງໃຫ້ກິນຢູ່ ທຳງານໄດ້ບໍ່ແຂງແຮງ ແລ້ວມັນຂັບຂອງ ມັນກອງບໍ່ໄດ້ ກອງຍາກ ກອງຂອງມັນເປັນເສັ້ນເປັນຫຍາບໆຫັ້ນນະ ອອກບໍ່ໄດ້ ໄດ້ຍາກນີ້. ໄປຈ່າຍເງິນຢູ່ ໄປຮັບບ່າວຕຽງ ໄປຮັບຢາຢູ່ ຮັບຢາໃຫ້ຢູ່ ໄຄແດ່ລະບໍ່? ໄຄແດ່ຢູ່ຕິ? ແຕ່ຢູ່ເຮືອນມັນບໍ່ມີທາງອອກທາງເຂົ້າ ຄືແບບວ່າເຮົາໄປບໍ່ມີທາງໄປ ຢູ່ ຢູ່ຍາກ. ສາມີກໍບໍ່ມາ ເດີນທາງມານີ້ຄືບໍ່ໄດ້ກິນຫຍັງເນາະ. ບໍ່ໄດ້ເຮັດຫຍັງ ກິນນ້ຳອຶກໜຶ່ງ ບໍ່ກິນເດ້. ບໍ່ ມາຢູ່ເຮືອນກໍແບບມັນຂຶ້ນມັນລົງກໍລົງກັນ ບໍ່ແມ່ນບໍ່? ຄືນນີ້ກໍຂຶ້ນ ຄືນນີ້ຂຶ້ນ ຂຶ້ນແລ້ວກໍລົງ ແລ້ວເຈົ້າກໍນອນຫັ້ນເດ ນອນ ກໍບໍ່ໄດ້ເປັນຫຍັງ. ນອນ ເອີ ເວລາກໍຂຶ້ນອີກ ມັນເປັນບົດມັນຢູ່. ບໍ່ແຮງກໍຕີ 5 ຖ້າຢາກອັນບາດຂີ້ໝິ່ນໃສ່ແລ້ວກໍນອນ. ອັນນີ້ກໍລອງເບິ່ງ ຢູ່ເຫິງຊິຂຶ້ນຄືກັນແຫຼະ. ຈະໄດ້ຖ້າມານັ່ງນີ້ກໍເຫິງເຕີບເລີຍ. ບໍ່ເຫິງຢູ່ຄືນນີ້ກະ ຕອນທ່ຽງຄືນເດ້ລາວເປັນນະ. ກະທ່ຽງແຕ່ລາວຂຶ້ນກ່ອນໜ້າຫັ້ນ ທ່ຽງຄືນນັ້ນກະບໍ່ໄດ້ເຫິງ ກະເອົາເຂົ້າຫ້ອງ ແລ້ວກະເບິ່ງ ຕອນໂຕທະນາເປັນກ່ອນນັ້ນໄດ໋ອ້າຍເອີຍ. ມັນໂຍກແລ້ວໃຫ້ລາວດີ້ ຜູ້ອ້າຍວ່າ ຜູ້ນ້ອງຜູ້ນັ້ນວ່າບໍ່ໃຫ້ປາກໃຫ້ເວົ້າ ໃຫ້ລາວເຂົ້າໄປນອນໃນຫ້ອງມັນງຽບ. ເຂົ້າໄປ ເຮົາເຂົ້າໄປສ່ອງມັນ ລາວພິກ ພິກມາ ພິກໄປ ພິກມາຢູ່ ບັດຊິລາວບໍ່ໄດ້ນອນບາດນີ້. ຖາມເກີຈະເປັນຈັ່ງໃດ ນອນບໍ່ຫຼັບ ຈະໄດ້ຮຸບລາວອອກມາຂອງເກົ່ານີ້ ອອກມາກໍຊ່ຳເຈົ້າເຫັນແລ້ວໄດ໋ບາດນີ້. ຊ່ຳນີ້ກໍມີແຮງແລ້ວລາວ. ມັນກະຈ່າຍຢາຢູ່. ກິນ ມື້ເຊົ້ານີ້ກິນເຂົ້າແລ້ວຕິ? ກິນເຂົ້າ ກິນແຕ່ເຊົ້າພຸ້ນນີ້ ນີ້ລາວວ່າໃຫ້ອອກໄປຫາຊື້ ເຂົ້າ ຈັກໜ້ອຍໄປຫາຊື້ເຂົ້າກິນ ຕາມລິມທາງ ຊື້ກິນ. ກິນແຕ່ເຊົ້າ ຫຼືວ່າກິນນຳໂຮງບານນີ້ບໍ່ເນາະ ຄືວ່າມີຢູ່ ເປັນຫຍັງເພິ່ນມີກັບເຂົ້າສະເພາະຄົນປ່ວຍຫັ້ນນະ ຊິງ່າຍກວ່າບໍ່ຈັກ. ບໍ່ ຢູ່ເທິງພຸ້ນນະ ຊັ້ນ 5 ພຸ້ນ. ອັນນີ້ມັນ 5 ໂມງແລ້ວ. ຢ່າເດ້ ຊັ້ນ 3 ຊິເມືອແລ້ວຈະຂຶ້ນໄປຫາເຂົ້າເນາະ. ເອົ້າ ເພາະວ່າຢາກກິນເຂົ້າ ຊິເປັນຫຍັງຂຶ້ນກິນເຂົ້າຊື່. ຄືພະເຈົ້າທີ່ກິນກໍໄດ້. ແຕ່ແລກໝໍເພິ່ນວ່າຊິ ເພິ່ນຂ້າງໃດ ເພິ່ນວ່າຊິເຈາະໃຫ້ ແຕ່ວ່າຊິຕຽມເສັ້ນໄວ້ພີ່ນ້ອງເອີຍ ຕຽມເພື່ອໄດ້ຟອກນະ ແຕ່ວ່າແມ່ຕູ້ລາວພັດຢ້ານ. ລາວວ່າຍັງບໍ່ທັນຢາກຟອກປານໃດ. ຕອນແລກວ່າຊິໄດ້ນອນໂຮງບານ ລາວເພິ່ນວ່າລາວຢ້ານ. ຂ້າງນີ້ເຈົ້າເຄີຍຕິ ລຶ້ງຕິ ຖະໜັດຫັ້ນນະ ເວລາກິນເຂົ້າກິນຫຍັງນີ້ ເບິ່ງ ຂ້າງນີ້ລຶ້ງ ເອົາຂ້າງບໍ່ລຶ້ງນັ້ນແຫຼະ. ເສັ້ນກໍພໍເຮັດໄດ້ຢູ່ ເພິ່ນວ່າພໍເຈາະໄດ້ຢູ່ ແຕ່ກໍເສັ້ນຢາກນ້ອຍໜ້ອຍໜຶ່ງ ເສັ້ນເລືອດ ຄັນວ່າຊິໃສ່ທໍ່ ເສັ້ນບໍ່ໃຫຍ່ປານໃດ. ໜັງມັນກໍຍານກໍແຍນໄປເລີຍເນາະ ເຖົ້າ. ກໍຍາກອັນນີ້ແຫຼະ. ມັນຫ່ຽວມັນຫຍັງໄປເລີຍ. ຊິ 60 ແລ້ວເບາະ. ນີ້ ເອົາຢາ ເອົາຫຍັງອີກເດ້. ນີ້ ລໍຮັບຢາຢູ່ ໄປຈ່າຍເງິນ. ຕອນແລກແຕ່ກີ້ເພິ່ນໃຫ້ມັດຈຳ ມັດຈຳ 15,000 ເນາະ. ນີ້ 25,000 ແມ່ນ ແມ່ນ ຄ່າຜ່າຕັດນັ້ນ ເຈາະແທງເຂົາ 25,000 25,000 ບາດ ມັດຈຳໄວ້ກ່ອນ 15,000 ບັດເມືອຈ່າຍສະເພາະຄ່າອັນນີ້ຢ່າງດຽວເດ້ ແນວອື່ນບໍ່ກ່ຽວ ຄ່າຫ້ອງ ຄ່າຫໍ ຄ່າຢາ ຄ່າຫຍັງຕ່າງຫາກ. ໃສ່ທໍ່ໄວ້ນະ ແຕ່ວ່າແມ່ຕູ້ລາວພັດວ່າຍັງຢ້ານຢູ່ ກໍເລີຍວ່າ ເອົ້າ ງົດໆກ່ອນ. ເລັບລັບນີ້ກໍໃຫ້ລູກຫຼານຕັດໃຫ້ແດ່ ບັດເມືອນີ້ ຈົນດຳ ຕັດເອົາເລີຍ ຊິເປັນຫຍັງ. ມັນດຳມາເລີຍ. ຫົວກໍບໍ່ໄດ້ສະຕິ. ອາບນ້ຳກໍເບິດຄືນ ອາບນ້ຳໃຫ້ມີເຫື່ອມີ ເມືອກໍເມືອອາບນ້ຳອີກ. 5 ໂມງແລ້ວພີ່ນ້ອງ ທາງເຈົ້າໜ້າທີ່ເພິ່ນກໍເລີກໄວ້ແລ້ວເປັນບາງສ່ວນ ກັບເມືອນຳແດ່ແລ້ວ. ກໍມີຢູ່ ປ່ຽນພະແນກກັນ ປ່ຽນເວນກັນນະ. ເພິ່ນເປີດ 24 ຊົ່ວໂມງເດ້. ໃຜຢາກເກີດລູກເກີດຫຍັງກໍໄດ້ເບິດຢູ່ນີ້ ມາຮັບທຸກໂລກນະພີ່ນ້ອງເອີຍ. ໂລກຢ້ານບໍ່ຮັບແລ້ວໂຕນັ້ນ. ທີ່ໃດກໍບໍ່ແພ້ເຮົາຢ້ານເນາະ. ໃຈຢ້ານກໍແລ້ວເຮັດບໍ່ໄດ້ ບໍ່ຕິແຫຼະ. ຢ້ານເຮົາເປັນ ຢ້ານແທ້ໆ ຢ້ານເບິດເນາະ. ເອົ້າ ຄົນໄຂ້ບໍ່ໃຫ້ຄວາມຮ່ວມມື ກໍບໍ່ເຮັດໃຫ້ ເພິ່ນບໍ່ບັງຄັບດອກ ຕ້ອງໃຫ້ເຮົາພ້ອມ ຈຶ່ງເຮັດໄດ້. ສະຫງົບ ຊິໃສ່ຢາສະຫຼົບມັນກໍໃສ່ບໍ່ໄດ້ ເພິ່ນວ່າ ຈິດໃຈເຮົາບໍ່ສະຫງົບ. ລາວແຮງບໍ່ແຂງແຮງຢູ່. ເກັບເຄື່ອງມາຢູ່ບໍ່ເຈົ້າ? ເສື້ອຜ້າເອົາມາຢູ່ຕິ? ຄັບ ຄັບຜົມ. ກຳລັງໄປຄືນເງິນຢູ່ ຄືນເງິນມັດຈຳມັດຫຍັງຢູ່. ມາແລ້ວບໍ່? ເພິ່ນໄປສົ່ງຄືນບໍ່? ຄືນຫັ້ນແຫຼະ ເຮົາບໍ່ໄດ້ເຮັດຫຍັງ ໃສ່ກໍຄືນຫັ້ນແຫຼະ ກໍຊິ ຄ່າຕວດຄ່າຫຍັງເຈົ້າຫັ້ນແຫຼະ ຄ່າຢາເພິ່ນຊິເອົານຳກໍໄດ້ ເອົານຳຕອນນັ້ນແຫຼະ. ເບິ່ງ ເປັນແນວໃດ. ແຕ່ຊ່ຳນີ້ກໍຊິຢູ່ໄດ້ ທຳມະດາຊີ້ແຫຼະ ມື້ເມືອມື້ນີ້ກະ ໄປສວນແມ່ວັນແມ່ຫຍັງ ເອີກະທຶກ ເອີ ບໍ່ໄດ້ເປັນໄປຊະ. ແລ້ວເພິ່ນວ່າກັບມາແລ້ວເພິ່ນວ່າໜັກອີກ. ເມືອເຮືອນກໍໝູ່ທົ່ວໄປແຊວະ ປວດອີກອ້ອຍເນາະ. ເປັນເອົາໄປຊິ ເອົາໄປທຸກມື້. ນ້ອງມີຂ່າວຢູ່ນີ້ ໂທຂຶ້ນມາ ມັນຍັງໂທມາ ມາແລ້ວເປັນຈັ່ງໃດ ເມືອແລ້ວ ກັບກຳລັງໃຈດີ ພີ່ນ້ອງ ຢູ່ໂຮງບານ ແພດໝໍເພິ່ນກະທ່ຽວເວົ້າໃຫ້ກຳລັງໃຈຕະຫຼອດ. ກຳລັງໃຈມັນກະສຳຄັນ ຄືເວົ້າຫັ້ນແຫຼະ. ຮຽບຮ້ອຍແລ້ວຄັບ ນະຄັບ ໄປເລີຍບໍ່? ແລ້ວລະບໍ່? ເມືອເລີຍບໍ່? ຄັບ ຄັບ ຂອບຄຸນຫຼາຍໆ ຄັບ ຄັບ ຂອບຄຸນຄັບ. ມາ ເອົາເຄື່ອງກ່ອນ. ແກະພຸ້ນແກະພີ້ ເອົາ ມັນຊ້າໝ່ອງແກະບໍ່? ແກະເວົ້າກັນໄປກັນມາ ໄປລົງໃນຄອມເລີຍເນາະ ແກະ ໄປແວະກິນເຂົ້າກ່ອນເນາະ. ຫິວເຂົ້າ ຫິວເຂົ້າ ໄປພຸ້ນອີກບໍ່? ສະຫວັດດີຄັບ ສະຫວັດດີຄັບ ສະຫວັດດີຈ້າ ດີຄັບ. ໂອ້ ເຢັນດີແອນີ້ເນາະ. ໜາວ ໜາວ. ໄປ ໄປ ອອກເມືອພີ່ນ້ອງເອີຍ. ປຶບປັບ ປຶບປັບ ໄປກັບມາ ມາກັບໄປ. ເປັນຫຍັງ? ຍ່າງໄດ້ຢູ່ຄັບ ຍ່າງໄດ້ຢູ່. ໂອເຄ ຂອບຄຸນຫຼາຍໆ ຄັບ ອ້າຍຄັບ ຂອບຄຸນຫຼາຍໆ ຄັບ ຄັບ. ໄປ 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 ເດີນທາງ ເຂົ້າເນາະ ລົມສັນບໍ່? ເອີ ລົມສັນກໍໄດ້ ມັນຈັ່ງງ່າຍ ຂຶ້ນໄປນັ່ງຢູ່ໃນ. ສະບາຍດີເດີ ລືມ ສະບາຍດີພີ່ນ້ອງເອີຍ ໄປເລີຍ ຕາມໄປ. ເປັນຫຍັງພີ່ນ້ອງ ເຂົ້າໄປ ລົງມາກັນ ໄປ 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 ຕາມຂຶ້ນໄປ. ຂຶ້ນລົດ ລົດບ່າວລີມາຖອຍຈອດຢູ່ນີ້ພີ່ນ້ອງເອີຍ ອັນທ້າຍໃສ່ກັນຢູ່ນີ້ແຫຼະ ຢູ່ໂຮງຈອດລົດເພິ່ນກະກວ້າງຂວາງເນາະ ຈອດລົດໄດ້ຫຼາຍສິບຄັນພີ່ນ້ອງເອີຍ ເປັນຮ້ອຍຄັນ. ໄປ ເດີນທາງໄປນຳກັນ ຄືບ່າວລີເວົ້າຫັ້ນແຫຼະ ທາງແມ່ເພິ່ນກະຊິໄດ້ເມືອໃສ່ຫືດໃສ່ຢາກ່ອນ ຈັ່ງໃດກໍໄດ້ພີ່ນ້ອງ ກິນຢາຫັ້ນນະ ຂໍອະໄພນຳ ເມືອກິນຢາກ່ອນ ແລ້ວກໍຈັ່ງໃດກໍຈັ່ງວ່າກັນໃໝ່ອີກ. ໂອ້ຍ ແມ່ເອີຍເນາະ ເປັນບໍ່ຈັກເຊົາແລ້ວກໍໄດ້. ລູກໆກໍອຸກໃຈນຳແຫຼະພີ່ນ້ອງ ຈິດໃຈມັນຊິໜັກກວ່າຜູ້ປ່ວຍອີກ ໄປຈັກ ຫຼົບໄປຫຼົບມາຢູ່. ລູກເຕົ້າກໍໄດ້ເມື່ອຍ. ໂອ້ຍ ໂຕ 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 ໂຕ. ໄປ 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 ເມືອ ເມືອ. ໂຮງພະຍາບານກໍຍອມຮັບວ່າບໍລິການດີແຮງພີ່ນ້ອງເອີຍ. ບໍລິການທຸກລະດັບປະທັບໃຈເນາະ. ຄົນໄທຄົນລາວ ເພິ່ນກໍບໍລິການທົ່ວເຖິງກັນວ່າຊັ້ນດອກເນາະ. ກໍຍອມຮັບເພິ່ນຢູ່ເລື່ອງການບໍລິການພີ່ນ້ອງເອີຍ. ໄປ ໄປ ໄປກິນເຂົ້າ ໄປພີ່ນ້ອງ ໄປ ພາກັນມາກິນເຂົ້າຢູ່ໂຮງພະຍາບານ. ໂອ້ ເວົ້າໄປອີກແລ້ວ ໂຣບິນສັນກ່ອນບັດນີ້ເນາະ. ຜູ້ ມືດຟ້າມືດຝົນກໍຄຶ້ມໆມາແລ້ວ. ໂອ້ຍ ພີ່ນ້ອງເອີຍ ແລ້ວກໍມາສອງມື້ທີ່ແລ້ວນີ້ເນາະ. ໄປແລ້ວຈັ່ງວ່າກັນ ພີ່ນ້ອງເອີຍ ໄປກິນເຂົ້າກ່ອນ ເຮົາກໍໄດ້ ພາແມ່ລົງໄປກິນເຂົ້າກ່ອນ ເປັນແນວໃດ. ພາລາວຂຶ້ນກິນເຂົ້າກິນນ້ຳພຸ້ນແຫຼະ ເທິງພຸ້ນແຫຼະ. ຢູ່ໂຣບິນສັນເດີພີ່ນ້ອງເດີ ປຶບ ໄປໆ ຄ່ອຍເດີ ຍ່າງໄດ້ຢູ່ແລ້ວບໍ່? ກິນເຂົ້າ ໄຫວຢູ່ບໍ່? ຍ່າງໄຫວຢູ່ບໍ່? ໄປ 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 ມາ ຍ່າງມາ ເອົາລົດມາພີ້ ນັ່ງມາພີ້ ເອົາຊື້ພີ້ໂລດ ຈະບໍ່ມີລົດ ຂຶ້ນໄປພີ້ລະ ໂຄ້ງໄປພຸ້ນ. ພຸ້ນລະ ຊື້ໄປພຸ້ນ ກິນເຂົ້າ ກິນເຂົ້າ. ເຂົ້າກິນນ້ຳ ມາ ເຂົ້າ ກິນເຂົ້າ ໂຣບິນສັນ ໂຣບິນສັນ. ໄດ້ແລ້ວ ສູນອາຫານພຸ້ນລະວະ? ສູນອາຫານພຸ້ນລະວະ? ຮະ? ສູນມັນລະວະ? ມີຮ້ານມັນບໍ່? ນີ້ແຫຼະ ເຄີຍກິນຢູ່ບໍ່? ເອີ ເອີ ໂອ້ ບໍ່ໄຫວດອກ ແລ້ວແຕ່ ແລ້ວແຕ່. ຮະ? ອ້າວ ບໍ່ກິນເພາະບໍ່ຢາກເນາະ ບໍ່ອຶດບໍ່ຢາກໄດ້ກິນ. ຢ້ານວ່າຮ້ານເກົ່າບໍ່? ຮະ? ຢ້ານວ່າຮ້ານເກົ່າຢູ່ເປັນອີກຕິ ກິນສູນບໍ່? ແລ້ວແຕ່ລະ ມີບໍ່ສູນແນວໃດຊິກິນໄດ້ ມັນບໍ່ໄດ້ເດ້ ບໍ່ມີແນວຕິ ກິນທີ່ບໍ່ໄດ້ເດ້. ເອີ ໄປຊະ ໝ່ອງໃດ? ດຽວໄດ້ເຂົ້າເຈົ້າ ເຈົ້າ ສູນ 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 ໄປ ພີ່ນ້ອງໄປ ຮ້ານໃດກິນ ຮ້ານໜ້າເພິ່ນບໍ່? ກິນມື້ນັ້ນໃດ? ເອີ ກິນຢູ່ໃນພີ້ເນາະ. ເອີ ເຄີຍກິນບໍ່? ບໍ່ເຄີຍເທື່ອເດ້ ເຄີຍເຂົ້າມາເທື່ອ. ໄປມາ ໄປມາ ພາປ້າຕາໄປທ່ຽວຫັ້ນ ທອງຫັ້ນແຫຼະ 60,000 ແຫຼະ ທອງກໍໄດ້ ໂພດໂພ ເອົາ 57,000 ໂອ້ ແພງກະດະກະເດາະ ນີ້ບໍ່ ເມນູ. ໃນນີ້ຈະມີເຂົ້າ ເອີ ໄດ້ຢູ່ບໍ່? ມາ ມາ ໄປຄັບ. ນຳໄປພຸ້ນກໍໄດ້ ບໍ່ ເອົາ ເອື້ອຍນັ່ງພຸ້ນກໍໄດ້ ໄດ້ແລ້ວ. ເມນູບໍ່? ອັນນີ້ເລີກກັນ ເມົາເຫັດເຜາະຫັ້ນບໍ່? ເປັນເຫດມາເລີຍຕິ. ເປັນທ້ອງແລ້ວແຫຼະ ຄົນແພ້ເດ້ ຄົນແພ້ງ່າຍ ຄົນແພ້ກໍແພ້ ຄົນອື່ນກິນນຳກັນ ບໍ່ໄດ້ກິນ ນີ້ສັ່ງໄຂ່ຕົ້ມຟອດແລ້ວ. ມາຫາບິນບໍ່? ເພິ່ນມີນົມ ຫາເປັນລາຍ. ປາທອດ ເປັນຂະໜົມ ປາທອດຕິ ມັນກໍກິນແລ້ວນະ ສັ່ງອາຫານເສີມມາໃຫ້ ບໍ່ແມ່ນອາຫານເສີມ ອາຫານທີ່ແບບເພິ່ນເຮັດສຳເລັດ ສະເພາະແຕ່ຄົນເປັນໂລກໄຕກິນ ຂ້ອຍສັ່ງມາແຕ່ໂຄລາດ. ຄັບຜົມ ໂທ້ ເມນູຫຼາກຫຼາຍ. ເອົາເບິ່ງໄກ່ ເອົາເລືອກໄວ້ເລີຍ ເອົາຫຍັງ ເປີດເບິ່ງດູ ເລືອກບໍ່ເປັນບໍ່ ກັນສັ່ງຫຍັງກໍ ເອົາຮູບມັນນີ້ເດ້ ນີ້ມັນມີຮູບມັນຢູ່ ອາຫານອີສານ. ກິນໄຂ່ຢູ່ຕິ ເນາະ ປ່ຽນແລ້ວຈັ່ງວ່າກິນເຂົ້າຫຼາຍ ໄດ້ກິນແຕ່ໄຂ່. ເອົາ ປາກະພົງນະຄະ ທອດ ເປັນປາກະພົງນ້ຳປານະຄະ. ຄັບຜົມ ນ້ຳປາ ອັນນີ້ປາໃຊ່ໄໝ? ມັນ ເຄັມບໍ່? ທອດທຳມະດາໄດ້ໄໝ? ເພາະວ່າເພິ່ນກິນເຄັມບໍ່ໄດ້. ເປັນທອດກະທຽມນະຄະ. ເອີ ທອດກະທຽມກໍໄດ້. ລາບບໍ່? ແລ້ວກໍນີ້ກິນບໍ່? ສັ່ງກໍມີ. ລາບໝູ ຈືດໆ ສັ່ງຈືດ ມີຕົ້ມຈືດໄໝ? ໄມ່ມີ. ລາບໝູກໍພໍ. ນ້ຳຕົກໝູມີບໍ່ຄັບ? ນ້ຳຕົກໝູ ຕົກຄໍໝູຍ່າງ ນ້ຳຕົກຄໍໝູຍ່າງ. ໄດ້ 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 ໄດ້. ໄມ່ມັນເນາະ ວົງເລັບໄມ່ມັນ. ມັນແດ່ຈັກໜ່ອຍກໍໄດ້ ຄົນກິນໄດ້ຢູ່. ອັນນີ້ກໍມີຂະໜົມຈີນ. ຜັດລວມ ແຕ່ວ່າທຳແບບຈືດໆ ໄດ້ໄໝ? ໄມ່ມີເລີຍຄ່ະ ຜັດຜັກ. ເປັນກະຫຼ່ຳປີທອດນ້ຳປາໄໝຄະ? ກິນນ້ຳປາໄມ່ໄດ້. ກໍບໍ່ໃສ່ນ້ຳປາບໍ່? ເຫັນແຕ່ແນວນັ້ນແຫຼະ. ເອີ ປະຕູຫຍັງໂຕ? ໂອ້ ກິນຫຍັງກໍໄດ້ບໍ່? ທາງບໍ່ຍັງມາສູ່ລາວກິນແລ້ວກໍກິນແລ້ວ. ເອົາຫຼາຍແນວ. ແຕ່ເຈົ້າຊິເຫັນແລ້ວເຈົ້າຮູ້ຈັກຄວາມເວົ້າ. ເອົ້າ ມັນມີຮູບມັນຢູ່ເນາະ. ແມ່ນບໍ່? ຕົ້ມໄກ່ແມ່ນບໍ່? ເຂົ້າສວຍເດ້. ເອົາ ເອົານ້ຳຕົກຄໍໝູຍ່າງເພີ່ມເປັນສອງກໍໄດ້. ເປັນສອງ. ເຂົ້າໜຽວຈັກອັນເຮົາ? ໃຜຊິກິນເຂົ້າໜຽວ ສັ່ງເດີ. ເອີ ເຂົ້າໜຽວບໍ່ ຫຼືເຂົ້າເຈົ້າ? ເອົານີ້ແຫຼະ ຄືກັນກັບແມ່ຕູ້ນີ້. ເຂົ້າເຈົ້າບໍ່? ຕູ້ ເຂົ້າເຈົ້າບໍ່? ເຂົ້າໜຽວສອງຄັບ ເຂົ້າໜຽວສອງຕິບ. ເຮົາຕ້ອງກິນກັບຄໍໝູຍ່າງເດ້. ໃສ່ ສັ່ງຫຍັງແດ່ແລ້ວ? ມີແຕ່ຄໍໝູຍ່າງຫັ້ນແຫຼະ ນ້ຳຕົກຄໍໝູຍ່າງຫັ້ນແຫຼະ. ໄປ ພີ່ນ້ອງເອີຍ ບ່າວລີອອກມາເອົາພາວເວີແບັງສາກແບັດກ່ອນ ແບັດມັນຊິເບິດເລີຍເນາະ. ໄປ ມີແຕ່ພາແມ່ນີ້ແຫຼະພີ່ນ້ອງ ກິນເຂົ້າກິນນ້ຳ ແລ້ວກໍຈັ່ງຊິພາລາວເລາະໆເມືອເນາະພີ່ນ້ອງເນາະ. ແນວໃດກໍຈັ່ງວ່າກັນ. ເອົາ ກໍຝາກເນາະ ພໍ່ແມ່ພີ່ນ້ອງຕິດຕາມເດີພີ່ນ້ອງ ໃຫ້ກຳລັງໃຈທາງຄອບຄົວບ່າວລີແດ່. ຊ່ວງນີ້ກຳລັງເຈີມໍລະສຸມ ທັງແມ່ເພິ່ນກໍຄືຊິດີ ຄືຊິເຊົາ ຄືຊິດີ ຄືຊິເຊົາຢູ່ຫັ້ນນະພີ່ນ້ອງ. ມັນແບບວ່າມັນກັບໄປກັບມາຢູ່ ຈັກແນວໃດເນາະ. ກໍຟັງໄປ ຕິດຕາມອາການເບິ່ງໄປນຳກັນນີ້ແຫຼະເນາະ. ຂອບອົກຂອບໃຈຫຼາຍໆ ດຽວບ່າວລີຊິຂໍໂຕໄປກິນເຂົ້າກິນນ້ຳກ່ອນ ບາດນີ້ກໍໄດ້ ອອກມາເອົາພາວເວີແບັງ ແບັດຊິເບິດແຫຼະເນາະ. ເອົາ ແນວໃດກໍຈັ່ງວ່າກັນ. ຂອບອົກຂອບໃຈເດີພີ່ນ້ອງ ເປັນຢ່າງສູງ. ບາຍບາຍ ໄວ້ເຈີກັນໃໝ່ພີ່ນ້ອງ. ໂດຍໆ.